ତ ଗାଇସ୍, ବହୁତ ଟାଇମ୍ ଜଗଲା ପରେ ଏବେ ଆମର ମାଧୁରୀ ମତେ ପୂଜା କରବା ଆଉ ରାକ୍ଷୀ ପିନ୍ଧାବା। ତ ମୁଇଁ ତାକେ ବର ଦିଶେସି। ତ ଦେଖୁଥା ଆଖି କେନ୍ତା କରୁଛି ଆମର ମାଧୁରୀ, ମତେ ରାକ୍ଷୀ ପିନ୍ଧାବା। ତ ଏବେ ଏଇଟା ମତେ ରାକ୍ଷୀ ପିନ୍ଧଉଛେ। ଆଉ ମୁଇଁ ତାକେ କାଣା ଗୋଟେ କହିଲି। ମତେ ଜୁହାର କଲା ଏଇଟା। ଏଇଟା ଆମର ଗୁଣ୍ଡା ଭାଇ। କେନ୍ତା ଦିଶୁଛେ ଦେଖୁଛ ତ, ଗୁଣ୍ଡା ବେଲେ ଗୁଣ୍ଡା ଏନ୍ତା ଦିଶୁଛେ। ସ୍ମାଇଲ୍ ତ ତାର ଲକ୍ଷେ ଟଙ୍କା ନା। ତ ଗୁଣ୍ଡା ଭାଇକେ ଏଇଟା ଚାଲଲା, ରାକ୍ଷୀ ପିନ୍ଧା ହଉଛେ। ମିଠା ଖାଇବା ଲାଗି ଗୁଣ୍ଡା ତୁଣ ମଳମଳି ହେଇଯାଇଛେ ଏଇଟା। କେତେବେଲେ ମିଠା ଦେବା ବୋଲିଥିଲା। ତ ଏବେ ଆମର ଭାଟୁ। ଏଇଟା ଆମର ଭାଟ ଚାଲିଛେ ପୂଜା ପାଠ। ଓମ୍ ହ୍ରିଂ ହ୍ରିଂ। କେନ୍ତା ରୋକଲିଆ, ରୋକଲିଆ, କେନ୍ତି ଟିକେ କରିଦିଅ। ଆମର ମାଧୁରୀ ଏଇଟା। ଲଡୁ ଖାଇବା ଦେଖ। ବଡ଼ ଲୋକ। ମିଠା ଟେଷ୍ଟ ଅଛେ। ମିଠା ପଡ଼ିଛେ। ହଳଦୀ ଅଛେ। ଆଉ ଟିକେ ଖା। ଗେବି ଦେଲା, ମହାନ ମୁସ୍କିଲ ହେ ବୁଆ। ଇଟା ନି କେନ୍ତା ଗେବ୍ବା ଦେଖ। ଭଣା ଅସୁର ଏ ବର୍ଷ ଦିଟା ହେଥିର୍ ଲାଗି। This is ଭଣା ଅସୁର। ଭଣା ଅସୁର, ଭାଟ। କଦଲୀ, ସେ ଦୁଇଟି। ଆମେ ଖାଇଦେନୁ ନା, ଏଇଟା ଏନେ ଖୁଆବା, ତ ମୁଁ ତ ଖୁଆଇଦେବି। ଆରେ ଆମେ। ଖାଇଦେଲା। ଭୁକେ ଥିଲା, ଥିଲା ଖୁଆଇଦେନି। ତ ଚାଲ, ଆର୍ ବି ଆମର ସିଷ୍ଟର ମାନେ ଅଛନ୍, ସେମାନେ ବି ଆମକେ ରାକ୍ଷୀ ପିନ୍ଧାବେ। ସେମାନକେ ଖୁଆମୁ ଆର୍ ସେମାନେ ସାଙ୍ଗେ ଗୁଟେ ରିଆକ୍ସନ୍ ଦେମୁ। ଚାଲ, ଭିଡିଓକେ ଏତ୍କିନେ ଟିକେ ରଖିଦଉଛେଁ। ଏଇଟା ଆମର ଘରେ, ଗରିବ ଘରେ ଭାଇ, ଦେଖିପାରୁଥିବେ। ଏ ତ ଗରିବ ଲୋକ ଗରିବ ଭଳିଆ ରହବାର୍ ପଡ଼ସି, ଏନ୍ତି ଆଡଜଷ୍ଟ କରି କରି ଆମେ ରହୁଛୁ। ତ ଚାଲ, ଆଗକେ ବି ଯିମା, ଦେଖମା। ଇଟା ଆମର୍ ନାନୀ ଘର୍ ଗୁଟେ ଆସିଛୁ। ତ ଗୁଟେ ତ ଜିରଲା, ଆର୍ ଗୁଟେ ଦେଖି ଆସ କେନ୍ତା ଖେମୁଛି, ଜୋରଦାର ଖେମୁନା। କିତେନେ ଖୁବ୍ ଗୁଟେ ଲୋକ ଅଛେ। ତ ସବୁ ଆମର ଭାଇ ଭାଇ ମାନେ। ଚାଲ ବାବୁ, କାଣା ଖାଉଛୁ ରେ? ଦାଦା। ତନୁ ମା, ଶାଢ଼ୀକେ ବାନ୍ଧଲୁ? କେଉଁ? ହେଟା ମିଲଲା? ହେଟା ବାବା ଆଡ଼େ ବୋଲବମ୍ ଯାଇଥିଲା। ଚାଲା ବସ ରେ। ଟୁନା। ତ ଆମେ ତିନ୍ ଲୋକ୍ ବାକି ଅଛୁଁ। ସବୁ ଲୋକ୍ ବାନ୍ଧି ସାରଲେ ନା। ତିନ୍ ଲୋକ୍ ପାର୍ଟି ଅଛେ। ତ ତନୁ ମାକେ ଏଟା ଗିଫ୍ଟ ମିଲିଛେ। ଦେଖେ ଦେ ତନୁ ମା, ତୋର ଗିଫ୍ଟ। ତ ହିଆଡ଼େ ଷ୍ଟାର୍ଟ ହଉଛେ। ନାନୀ ନି ଜାନ। କାଣା ରିଆକ୍ସନ୍? ଲୁହ ଟୋପେ ଝରିଗଲେ ତୋ ଆଖିରେ, ତୋ ଆଖିରେ। ଅଦିନରେ ମେଘ ଝରେ ମୋ ଛାତିରେ, ମୋ ଛାତିରେ। ମୋ ସୁନା ଭଉଣୀ, ଡରି ତୁ ଯିବୁନି। ମୋ ସୁନା ଭଉଣୀ, ଡରି ତୁ ଯିବୁନି। ଭାଇ ତୋର ଛାଇ ଭଳି ଅଛି ପାଖରେ। ସିଷ୍ଟର, ଫାର୍ଷ୍ଟ ସିଷ୍ଟର। ହାଇ ନି ଦିଶବାର ନାଇଁ। ଆର୍ ଗୁଟେ ନାନୀ ବଲାଙ୍ଗୀର ନି ଅଛି, ନି ଆସିପାରେ। ନା, ଉଲ୍ଟିଆ ପୂଜା କରେ। ଆରେ, ଆର୍ ନାନୀ ଜାନସି କାଁ? ମିଠା କେନ୍ତା କେବୁଛି ଦେଖୁଛ। ଖା, ଖା। ତୁ ଯଦି ମାଗିବୁ ମତେ ସରଗ ଚାନ୍ଦ, ମୁଁ ଆକାଶରେ ରଖିବି ପାଦ। ତୁ ଯଦି ମାଗିବୁ ମତେ ସରଗ ଚାନ୍ଦ, ତୋ ପାଇଁ ମୁଁ ଆକାଶରେ ରଖିବି ପାଦ। ହସ ଟିକେ ଦେଖିବାକୁ ମୁହଁରେ ତୋର, ପହଁରିବି 13 ନଈ ସାତ ସାଗର। ମୋ ସୁନା ଭଉଣୀ, ମୁହଁ ତୁ ସୁଖାନି। ମୋ ସୁନା ଭଉଣୀ, ମୁହଁ ତୁ ସୁଖାନି। ମୋ ଜୀବନ ହସେ ପରା ତୋ ହସରେ। ତାର ମାନୁ। ଆମେ ତ ଜାଣିଥିବ ନା। ଭିଡିଓ ନା ଖୁବ୍ ନି ଆସେ ବୋଲନ। ଫଟୋ ଖୁବ୍ ଆସୁଛି ତାର, ଭିଡିଓ ଖୁବ୍ ନି ଆସେ। ଏଇଟା ଆମେ ସବୁ ଭାଇମାନେ, ପୁରେ ଭାଇମାନେ। ମୁଁ ଥିଲେ ଦୁଃଖ ତତେ ଛୁଇଁବ ନାହିଁ, ତୋ ବାଟରେ ଖୁସି ଯେତେ ଦେବି ବିଛେଇ। ତନୁ ମା, କେନ୍ତା ଲାଗୁଛି? ବଢ଼ିଆ ଲାଗୁଛି। ଖୁସି ଯେତେ ଦେବି ବିଛେଇ। ଖାଉନି ନା। କେନ୍ତା ଖାଉଛୁ ଦେଖୁଛୁ ତୁ? ହଁ। ଆଗେ ପାତିବି ଛାତି ମୋ ସୁନା ଭଉଣୀ, ହାରି ତୁ ଯିବୁନି, ମୋ ସୁନା ଭଉଣୀ, ହାରି ତୁ ଯିବୁନି, ଜିତିବୁ ତୁ, ନାଚିବୁ ତୁ ନୂଆ ଛନ୍ଦରେ। ଦେଖୁଛ ତ, ବୋହୂ କେନ୍ତା ଘିଚୁଛନ୍ ଯେ। ବୋହୂ, ହାଇ ଗୁଟେ କରିଦିଅ। ବୋହୂ, ହାଇ ଗୁଟେ କରିଦିଅ।